ການບິນພາກຕາເວັນອອກ ແອພອດຊິຕີ້ ສູນຂົນສົ່ງສິນຄ້າ ແລະ ໂລຈິສຕິກ ແອ ຄາໂກ້ ແອນ ໂລຈິສຕິກ ແຄ່ອາຄານຜູ້ໂດຍສານ ແຕ່ຍັງລວມໄປເຖິງການສ້າງເມືອງການບິນພາກຕາເວັນອອກທີ່ຄົບວົງຈອນ. ກັນເບິດສູ່ຜູ້ສູ່ຄົນ ມາພົບກັນກັບເຮົາເຊັ່ນເກົ່າເຊັ່ນເຄີຍໃນຊ່ອງແມນທົວ ເຊິ່ງວ່າມື້ນີ້ກໍມີເລື່ອງສາລະໜ້າຮູ້ດີໆ ມາເວົ້າມາເລົ່າໃຫ້ທຸກຄົນໄດ້ຮັບຊົມຮັບຟັງກັນຕາມເຄີຍທຸກຄົນ. ເຊິ່ງວ່າມື້ນີ້ກໍຖືວ່າເປັນຄລິບພິເສດເລີຍ ເຊິ່ງວ່າເປັນສິ່ງທີ່ວ່າບ່າວແມນໄຊກໍຮູ້ສຶກແບບວ້າວ ແລະກໍຮູ້ສຶກແບບວ່າ ຮູ້ສຶກວ່າພິເສດນະທຸກຄົນ. ບໍ່ເຄີຍຮູ້ມາກ່ອນກ່ຽວກັບເລື່ອງນີ້ວ່າ ໄທຈະມີການກໍ່ສ້າງສະໜາມບິນທີ່ວ່າມີລະດັບໃຫຍ່ ແລະກະຈະເປັນລະດັບສະໜາມບິນທີ່ວ່າລົງທຶນລະດັບຫຼາຍແສນລ້ານບາດເນາະທຸກຄົນ. ຖືວ່າເປັນອີກຂ່າວໜຶ່ງ ຂໍ້ມູນໜຶ່ງທີ່ວ່າບ່າວແມນໄຊກະກຳລັງເຫັນເນາະ ແລະກະຮູ້ສຶກວ່າ ໂອ້ ຮູ້ສຶກວ່າມັນພິເສດເນາະທຸກຄົນ ເພາະວ່າຈາກທີ່ວ່າບ່າວແມນໄຊກະເຄີຍເຫັນສະໜາມບິນໃຫຍ່ໆຂອງໄທ ກະຄືສະໜາມບິນດອນເມືອງ ແລະກະສະໜາມບິນສຸວັນນະພູມເນາະທຸກຄົນ. ຂະໜາດວ່າດອນເມືອງນີ້ ບ່າວແມນໄຊກໍຮູ້ສຶກວ່າມັນໃຫຍ່ແລ້ວໃດ໋ ຮູ້ສຶກວ່າມັນໃຫຍ່ທີ່ວ່າບ່າວແມນໄຊກໍຍັງເລາະເກືອບບໍ່ທົ່ວເນາະ. ແລ້ວກະສະໜາມບິນສຸວັນນະພູມນີ້ກໍຍັງບໍ່ທັນເຫັນເບິດທຸກໂຊນເລີຍ. ສຳລັບສຸວັນນະພູມກໍຮູ້ສຶກວ່າວ້າວ ແລ້ວກະຮູ້ສຶກວ່າມັນ ເຂົາເຈົ້າເຮັດໄດ້ແນວໃດຫັ້ນນະ ແລ້ວກະຮູ້ສຶກແບບວ່າ ຄົນໄທນີ້ເວລາເຮັດຫຍັງນີ້ ຮູ້ສຶກວ່າເຮັດໃນສິ່ງທີ່ແບບວ່າໃຫຍ່ຫຼາຍເນາະ. ຮູ້ສຶກວ່າໃຫຍ່ໃນສິ່ງທີ່ເຮົາບໍ່ເຄີຍເຫັນເລີຍທຸກຄົນ. ຖືວ່ານີ້ກະເປັນອີກຂໍ້ມູນທີ່ວ່າບ່າວແມນໄຊໄປເຫັນເນາະ ກ່ຽວກັບການທີ່ວ່າທາງໄທເພິ່ນຈະສ້າງ ຫຼືວ່າຈະປັບປຸງສ້າງສະໜາມບິນອູ່ຕະເພົາເນາະ. ຖືວ່າເປັນສະໜາມບິນ ຈາກກ່ອນໆເປັນສະໜາມບິນຮອງເນາະ ຈະກາຍເປັນສະໜາມບິນຫຼັກແຫ່ງທີສາມໃນປະເທດໄທເນາະ. ເຊິ່ງວ່າທຸ່ມທຶນສ້າງຫຼາຍແສນບາດ ຫຼາຍແສນບາດທຸກຄົນ. ກໍຖືວ່າເຮົາມາເບິ່ງກັນທຸກຄົນວ່າຂໍ້ມູນນີ້ຈະມີຈັ່ງໃດແດ່ເນາະ. ບ່າວແມນໄຊກໍບໍ່ໄດ້ເບິ່ງກ່ຽວກັບເລື່ອງສະໜາມບິນມາດົນເນາະ ກຳລັງມາເຫັນນີ້ ກໍຖືວ່າຂ່າວນີ້ກໍອອກມາຫຼາຍເດືອນແລ້ວ ແຕ່ວ່າບ່າວແມນໄຊກໍກຳລັງຮູ້ ກໍເລີຍມາເວົ້າມາເລົ່າ ແລ້ວກໍບາງຄົນກໍອາດຈະບໍ່ທັນຮູ້ ຫຼືວ່າບາງຄົນກໍອາດຈະຮູ້ເນາະທຸກຄົນ. ແຕ່ວ່າມາແຊຄວາມຮູ້ ແລ້ວກໍແຊສິ່ງທີ່ເປັນທັດສະນະ ຫຼືວ່າຜູ້ໃດທີ່ມີຂໍ້ມູນຫຍັງເນາະ ແຊກັນເນາະທຸກຄົນ. ແຕ່ວ່າບ່າວແມນໄຊກໍຮູ້ສຶກວ່າ ເຫັນຫຼາຍໆຊ່ອງທີ່ເຂົາເຈົ້າເອົາລົງເນາະ ຮູບຮ່າງຂອງໂຄງການຄ່ອນຂ້າງວ່າມີຄວາມອະລັງການ ແລະກໍຄ່ອນຂ້າງວ່າຕື່ນຕາຕື່ນໃຈຫຼາຍທຸກຄົນ. ຮູ້ສຶກແບບວ່າ ເຂົາເຈົ້າແບບ ຂະໜາດສະໜາມບິນດອນເມືອງກັບສຸວັນນະພູມນີ້ກໍຖືວ່າສຸດຍອດແລ້ວເດ້ ແຕ່ວ່ານີ້ແຮ່ງຈັດເຮັດແບບໃຫຍ່ຂຶ້ນອີກເນາະທຸກຄົນ. ດຽວມາເບິ່ງກັນທຸກຄົນໃນຊ່ອງນີ້ເນາະ ກັບຊ່ອງຂອງ EECO ເນາະ ຫຼືວ່າໜ້າຈະແມ່ນຊ່ອງອີໂຄເນາະທຸກຄົນ ຊ່ອງອີໂຄນີ້ລະ. ມາເບິ່ງກັນທຸກຄົນກັບຄລິບນີ້ເນາະ ຖືວ່າເພິ່ນກະລົງມາໄດ້ປະມານດົນເຕີບແລ້ວເນາະ ກໍຖືວ່າເຮົາກະຊິມາເວົ້າມາເລົ່າຂະຫຍາຍຄວາມຄືນເນາະ. ສຳລັບຄລິບນີ້ກະຊິບໍ່ມີຜົນກະທົບຕໍ່ຊ່ອງຂອງເພິ່ນດອກເນາະ ກະຖືວ່າຂໍແນະນຳກັບຊ່ອງເພິ່ນເລີຍ ກັບຊ່ອງນີ້ເນາະ. ກະມາເບິ່ງກັນເລີຍທຸກຄົນກັບຂໍ້ມູນນີ້ເນາະ ມາເວົ້າໄປນຳກັນກັບຄລິບນີ້. ໂຄງການພັດທະນາສະໜາມບິນອູ່ຕະເພົາ ແລະ ເມືອງການບິນພາກຕາເວັນອອກ ເປັນການລົງທຶນຄັ້ງສຳຄັນ ມູນຄ່າກວ່າ 200,000 ລ້ານບາດ. 200,000 ລ້ານບາດ 200,000 ເພື່ອສ້າງປະຕູການບິນແຫ່ງອະນາຄົດຂອງປະເທດໄທ ທີ່ຈະຮອງຮັບຜູ້ໂດຍສານໄດ້ມາກເຖິງ 60 ລ້ານຄົນຕໍ່ປີ. 60 ລ້ານຄົນ. ແລະ ຈະເປັນສະໜາມບິນເຊີງພານິດຫຼັກແຫ່ງທີສາມຂອງກຸງເທບ ພ້ອມກ້າວສູ່ການເປັນສູນກາງການບິນຂອງພູມິພາກ, ຕັ້ງເປົ້າໝາຍການເປີດໃຫ້ບໍລິການຢ່າງເຕັມຮູບແບບໃນປີ 2029. ອໍ 2029 ນີ້ທຸກຄົນ. ໂຄງການເປັນການຮ່ວມລົງທຶນລະຫວ່າງພາກລັດ ແລະ ພາກເອກະຊົນ. ປັດຈຸບັນ ໂຄງການມີການດຳເນີນການຢ່າງຕໍ່ເນື່ອງ ແລະ ມີຄວາມກ້າວໜ້າທີ່ເປັນຮູບປະທຳ. ງານກໍ່ສ້າງທາງວິ່ງທີສອງ ແລະ ທາງເຂົ້າ ໂດຍກອງທັບເຮືອໄດ້ອອກແບບໃຫ້ສອດຄ່ອງກັບແຜນແມ່ບົດຂອງສະໜາມບິນ ໃຫ້ສາມາດໃຊ້ງານ ແລະ ສາມາດຮອງຮັບອາກາດສະຍານຂະໜາດໃຫຍ່ລະດັບໂຄດ F. ກະຊວງການຄັງໄດ້ລົງນາມໃນສັນຍາເງິນກູ້ກັບທະນາຄານ AIIB ແລະ ກອງທັບເຮືອໄດ້ລົງນາມວ່າຈ້າງຜູ້ຮັບຈ້າງກໍ່ສ້າງ ແລະ ທີ່ປຶກສາຄວບຄຸມງານກໍ່ສ້າງທາງວິ່ງທີ 2 ແລະ ທາງຂັບແລ້ວ. ໄລຍະເວລາກໍ່ສ້າງ 1,095 ວັນ, ກຳນົດການກໍ່ສ້າງແລ້ວເສັດພາຍໃນປີ 2028. ນອກຈາກທາງວິ່ງທີ 2 ແລ້ວ, ປະມານ 3 ປີ ລະບົບສາທາລະນູປະໂພກພື້ນຖານພາຍໃນສະໜາມບິນ ເປັນອົງປະກອບສຳຄັນ, ຊຶ່ງ ສກພອ ໃຫ້ເອກະຊົນເຊົ່າພື້ນທີ່ ເພື່ອໃຫ້ບໍລິການລະບົບສາທາລະນູປະໂພກພຽງພໍຕໍ່ຄວາມຕ້ອງການພາຍໃນສະໜາມບິນ ແລະ ເມືອງການບິນ, ງານລະບົບໄຟຟ້າ ແລະ ນ້ຳເຢັນ, ງານລະບົບປະປາ ແລະ ບຳບັດນ້ຳເສຍ ແລະ ງານລະບົບບໍລິການນ້ຳມັນເຊື້ອເພີງອາກາດສະຍານ. ໂຄງການຜະລິດໄຟຟ້າ ແລະ ນ້ຳເຢັນ ດຳເນີນການໂດຍບໍລິສັດ ວີກຣິມ ພາວເວີ ຈຳກັດມະຫາຊົນ. ເປັນໂຄງການໂຮງໄຟຟ້າໄຮບຣິດຜະສົມຜະສານເທັກໂນໂລຢີໂຄເຈເນີເຣຊັນ ພະລັງງານກາສທຳມະຊາດ ແລະ ພະລັງງານແສງອາທິດ ລວມກຳລັງຜະລິດ 95 ເມກາວັດ ເສີມດ້ວຍລະບົບກັກເກັບພະລັງງານອັດສະລິຍະ 50 ເມກາວັດຊົ່ວໂມງ ພ້ອມຂະຫຍາຍກຳລັງຜະລິດຮອງຮັບການພັດທະນາຂອງສະໜາມບິນໃນອະນາຄົດ ແລະ ມີລະບົບສຳຮອງໄຟຟ້າ 100% ເພື່ອຄວາມໝັ້ນຄົງສູງສຸດ. ຄວາມກ້າວໜ້າໂດຍລວມ 28%. ງານກໍ່ສ້າງໂຊລາຟາມ ແລະ ການຕິດຕັ້ງແຜງໂຊລາແລ້ວເສັດ. ສ່ວນງານກໍ່ສ້າງໂຮງໄຟຟ້າໂຄເຈເນີເຣຊັນ ຢູ່ລະຫວ່າງຂັ້ນຕອນການອອກແບບ ແລະ ຂໍອະນຸຍາດກໍ່ສ້າງ. ໂຄງການລະບົບບໍລິຫານຈັດການນ້ຳຄົບວົງຈອນ ໃນພື້ນທີ່ສະໜາມບິນອູ່ຕະເພົາ ແລະ ເມືອງການບິນພາກຕາເວັນອອກ ໂດຍ East Water East Water ດ້ວຍລະບົບປະປາຄຸນນະພາບສາກົນ 10,000 ລູກບາດເມດຕໍ່ວັນ, ລະບົບບຳບັດນ້ຳເສຍຮອງຮັບ 8,000 ລູກບາດເມດຕໍ່ວັນ ແລະ ລະບົບນ້ຳຣີໄຊເຄິລ ເພື່ອເສີມຄວາມໝັ້ນຄົງດ້ານນ້ຳ ແລະ ຍົກລະດັບການພັດທະນາເມືອງຢ່າງຍັ່ງຍືນ. ຄວາມກ້າວໜ້າໂດຍລວມ 55%. ໂດຍເຟສແລກ ລະບົບຜະລິດນ້ຳຫຼັກໄດ້ກໍ່ສ້າງເສັດສົມບູນ 100%. ສ່ວນລະບົບບຳບັດນ້ຳເສຍຈະເລີ່ມເດີນໜ້າທັນທີ ເມື່ອອາຄານຜູ້ໂດຍສານພ້ອມສຳລັບການທົດສອບ. ໂຄງການງານລະບົບບໍລິການນ້ຳມັນເຊື້ອເພີງອາກາດສະຍານ ດຳເນີນການໂດຍບໍລິສັດ Global Aero Associates ຈຳກັດ ຫຼື GAA ຄວາມຮ່ວມມືລະຫວ່າງ BAF ແລະ OR ກໍ່ສ້າງລະບົບບໍລິການນ້ຳມັນເຊື້ອເພີງອາກາດສະຍານສະໜາມບິນອູ່ຕະເພົາ ເພື່ອດູແລລະບົບທໍ່ສົ່ງນ້ຳມັນໃຕ້ລານຈອດຕາມຂັ້ນຕອນ ແລະ ມາດຕະຖານສາກົນທີ່ໄດ້ຮັບການຍອມຮັບໃນລະດັບໂລກ. ຄວາມຄືບໜ້າ 68%. ຄລັງນ້ຳມັນຈຳນວນສາມຖັງ, ຄວາມຈຸ 5 ລ້ານລິດຕໍ່ຖັງ, ພ້ອມເຄືອຂ່າຍທໍ່ເຊື້ອເພີງໃຕ້ລານຈອດຈຳນວນ 118 ຫຼຸມຈອດ, ພ້ອມລະບົບທໍ່ເຕີມເຊື້ອເພີງອັດຕະໂນມັດ. ປັດຈຸບັນໄດ້ເລີ່ມການກໍ່ສ້າງ Hydrant Feeder Pipe ໃນພື້ນທີ່ລານຈອດອາກາດສະຍານ MRO ແລະ ໃຕ້ຖະໜົນພາຍໃນພື້ນທີ່ແລ້ວ. ບໍລິສັດວິທະຍຸການບິນແຫ່ງປະເທດໄທຈຳກັດ ຫຼື ບວທ ເດີນໜ້າພັດທະນາຫໍຄວບຄຸມການຈະລາຈອນທາງອາກາດແຫ່ງໃໝ່ທີ່ສະໜາມບິນອູ່ຕະເພົາ, ພ້ອມຜະສານການອອກແບບຕຳແໜ່ງລະບົບອຸປະກອນຕ່າງໆ ຮ່ວມກັບໂຄງສ້າງທາງວິ່ງທີ 2 ແລະ ມີການສຶກສາການຈັດຈະລາຈອນທາງອາກາດຂອງສະໜາມບິນໃນອະນາຄົດ ເພື່ອຍົກລະດັບຄວາມປອດໄພ ແລະ ປະສິດທິພາບການບິນໃນອະນາຄົດແບບຄົບວົງຈອນ, ສອດຄ່ອງກັບແຜນພັດທະນາອູ່ຕະເພົາສູ່ສູນກາງການບິນລະດັບພູມິພາກ. ຫໍຄວບຄຸມການຈະລາຈອນທາງອາກາດມີຄວາມສູງ 59 ເມດ, ປັດຈຸບັນອອກແບບແລ້ວເສັດ ສຳລັບລະບົບເຄື່ອງອຳນວຍຄວາມສະດວກໃນການເດີນອາກາດ ຫຼື CNS ຢູ່ລະຫວ່າງການຈັດທຳຮ່າງ TOR ຄາດວ່າຈະເປີດໃຊ້ງານຢ່າງເປັນທາງການພາຍໃນປີ 2029 ເພື່ອຮອງຮັບປະລິມານການຈະລາຈອນທາງອາກາດທີ່ເຕີບໂຕ ແລະ ລະບົບບໍລິຫານຈະລາຈອນທາງອາກາດແບບ Metroplex ໃນອະນາຄົດ. Metroplex ກໍໃຫຍ່ເນາະ. ເພື່ອພັດທະນາການໃຫ້ບໍລິການອຸຕຸນິຍົມວິທະຍາການບິນ, ກອງທັບເຮືອໄດ້ຮັບມອບໝາຍພັດທະນາບຸກຄະລາກອນ ແລະ ຕິດຕັ້ງລະບົບມາດຕະຖານຂອງສຳນັກງານການບິນພົນລະເຮືອນແຫ່ງປະເທດໄທ, ໂດຍໄດ້ຕິດຕັ້ງລະບົບບົນທາງວິ່ງທີ 1 ແລະ ຜ່ານການຮັບຮອງຕາມມາດຕະຖານ ICAO ແລ້ວ, ໂດຍໄດ້ປັບແຜນຕິດຕັ້ງລະບົບບົນທາງວິ່ງທີ 2 ເປັນປີ 2027 ເພື່ອໃຫ້ສອດຄ່ອງກັບແຜນພັດທະນາສະໜາມບິນໂດຍລວມ. ເພື່ອໃຫ້ການເດີນທາງສູ່ສະໜາມບິນອູ່ຕະເພົາໄດ້ຮັບຄວາມສະດວກ, ເຊື່ອມຕໍ່ໄດ້ຢ່າງໄຮ້ຮອຍຕໍ່, ລັດຖະບານໄດ້ອະນຸມັດງົບປະມານການ ການກໍ່ສ້າງທາງຫຼວງພິເສດລະຫວ່າງເມືອງ ເຂົ້າອອກພື້ນທີ່ໂຄງການສະໜາມບິນອູ່ຕະເພົາ ໄລຍະທາງກວ່າ 1,920 ເມດ ໃຫ້ສາມາດຮອງຮັບການໄຫຼວຽນຂອງຈະລາຈອນທີ່ຈະເກີດຂຶ້ນໃນອະນາຄົດໄດ້ຢ່າງຄ່ອງຕົວ. ປັດຈຸບັນເລີ່ມກໍ່ສ້າງແລ້ວ. ກໍຖະໜົນກໍໂຄດກວ້າງເລີຍ. ສຳລັບການກໍ່ສ້າງສະຖານີລົດໄຟຄວາມເລັວສູງເຊື່ອມສາມສະໜາມບິນ ນະ ສະໜາມບິນອູ່ຕະເພົາ, ລັດຖະບານມີນະໂຍບາຍໃຫ້ໂຄງການສະໜາມບິນອູ່ຕະເພົາ ມີການເຊື່ອມຕໍ່ການເດີນທາງດ້ວຍໂຄງການລົດໄຟຄວາມເລັວສູງເຊື່ອມສາມສະໜາມບິນ ເຊື່ອມສະໜາມບິນດອນເມືອງ, ສຸວັນນະພູມ ແລະ ອູ່ຕະເພົາ. ປັດຈຸບັນ ໂຄງການໄດ້ຈັດທຳແຜນປະສານງານຮ່ວມແລ້ວເສັດ ແລະ ມີເປົ້າໝາຍເປີດໃຫ້ບໍລິການພ້ອມກັນພາຍໃນປີ 2030. 2030 ອີກ 3 ປີປາຍ. ສກພອ ມີແຜນໃນການພັດທະນາສູນສ້ອມບຳລຸງອາກາດສະຍານອູ່ຕະເພົາ ຫຼື MRO ເພື່ອສ້າງສູນກາງການບິນແຫ່ງພູມິພາກ, ຍົກລະດັບປະເທດໄທໃຫ້ເປັນສູນສ້ອມອາກາດສະຍານມາດຕະຖານໂລກ, ໂດຍໄດ້ເປີດເຊີນຊວນເອກະຊົນມາລົງທຶນປະກອບກິດຈະການ MRO. ໃນເບື້ອງຕົ້ນ, ບໍລິສັດການບິນໄທຈຳກັດມະຫາຊົນ ໄດ້ຍື່ນຂໍ້ສະເໜີມາຍັງ ສກພອ ແລ້ວ, ໂດຍລົງນາມສັນຍາເຊົ່າເພື່ອປະກອບການເດືອນມົກກະລາຄົມ 2026. ໃນສ່ວນຂອງເອກະຊົນຄູ່ສັນຍາ ຄືບໍລິສັດອູ່ຕະເພົາ International Aviation ຈຳກັດ ຫຼື UTA ໂດຍຈະຮັບຜິດຊອບດູແລການກໍ່ສ້າງອາຄານຜູ້ໂດຍສານຫຼັງໃໝ່ ແລະ ສູນການຂົນສົ່ງພາກພື້ນດິນ Ground Transportation Center, ເມືອງການບິນພາກຕາເວັນອອກ Airport City, ສູນຂົນສົ່ງສິນຄ້າ ແລະ ໂລຈິສຕິກ Air Cargo and Logistics. UTA ກຳລັງເດີນໜ້າພັດທະນາອາຄານຜູ້ໂດຍສານຫຼັງໃໝ່. ປັດຈຸບັນ ແບບມາສເຕີແພລນໄດ້ຮັບອະນຸມັດແລ້ວ. ອາຄານຜູ້ໂດຍສານຈະມີການພັດທະນາໃຫ້ຮອງຮັບຜູ້ໂດຍສານໄດ້ສູງສຸດ 60 ລ້ານຄົນຕໍ່ປີ. 60 ລ້ານຄົນຕໍ່ປີ. ໄມ່ພຽງແຄ່ອາຄານຜູ້ໂດຍສານ, ແຕ່ຍັງລວມໄປເຖິງການສ້າງເມືອງການບິນພາກຕາເວັນອອກທີ່ຄົບວົງຈອນ, ທັງໂຮງແຮມ, ສູນປະຊຸມ, ພື້ນທີ່ສຳນັກງານ, ສູນການຄ້າ ແລະ ແຫຼ່ງທ່ອງທ່ຽວ, ສ້າງເສດຖະກິດໃໝ່ທີ່ຈະເຕີບໂຕໄປພ້ອມກັບສະໜາມບິນ. ໃນດ້ານການຂົນສົ່ງສິນຄ້າ, ສະໜາມບິນອູ່ຕະເພົາກຳລັງພັດທະນາແອຄາໂກ ແລະ ສູນໂລຈິສຕິກລະດັບພູມິພາກ ທີ່ຈະເຊື່ອມໂຍງໂດຍກົງທັງທາງຖະໜົນ ແລະ ທາງລົດໄຟຄວາມເລັວສູງ ເພື່ອຍົກລະດັບປະເທດໄທສູ່ການເປັນປະຕູການຄ້າ ແລະ ໂລຈິສຕິກຂອງພູມິພາກ. ການພັດທະນາໂຄງການສະໜາມບິນນານາຊາດ ເພື່ອຮອງຮັບຜູ້ໂດຍສານຈຳນວນມາກ, ສກພອ ແລະ ກອງທັບເຮືອ ຄຳນຶງເຖິງຜົນກະທົບທາງດ້ານເສດຖະກິດ, ສັງຄົມ ແລະ ສິ່ງແວດລ້ອມ ທີ່ຈະເກີດກັບຊຸມຊົນ ແລະ ປະຊາຊົນໃນພື້ນທີ່, ໄດ້ດຳເນີນການສຶກສາລາຍງານ EHIA ທີ່ໄດ້ຮັບຄວາມເຫັນຊອບຈາກຄະນະກຳມະການສິ່ງແວດລ້ອມແຫ່ງຊາດແລ້ວ. ສກພອ ປະຕິບັດຕາມມາດຕະການລາຍງານ EHIA ຢ່າງເຄັ່ງຄັດ ແລະ ວ່າຈ້າງທີ່ປຶກສາ Third Party ເພື່ອສ້າງຄວາມໝັ້ນໃຈໃນການດຳເນີນການໃຫ້ເກີດຄວາມໂປ່ງໃສ ແລະ ສ້າງການມີສ່ວນຮ່ວມຂອງຊຸມຊົນ ແລະ ປະຊາຊົນໃນພື້ນທີ່. ແລະ ທັງໝົດຄືພາບລວມຄວາມຄືບໜ້າ, ຜົນລັບທີ່ເກີດຂຶ້ນຈາກຄວາມມຸ່ງໝັ້ນ ແລະ ຄວາມຮ່ວມມືລະຫວ່າງພາກລັດ, ພາກເອກະຊົນ ແລະ ພາກປະຊາຊົນ. ຄວາມສຳເລັດທີ່ຍິ່ງໃຫຍ່ເລີ່ມຕົ້ນແລ້ວວັນນີ້. ອູ່ຕະເພົາຈະໄມ່ໃຊ່ພຽງສະໜາມບິນຮອງອີກຕໍ່ໄປ, ແຕ່ຈະເປັນສະໜາມບິນຫຼັກແຫ່ງທີ 3 ຂອງກຸງເທບ ແລະ ເປັນ Aviation Hub ແຫ່ງພູມິພາກ. ເປັນໂອກາດໃໝ່ທີ່ຈະສ້າງຄວາມມັ່ງຄັ່ງໃຫ້ກັບທຸກພາກສ່ວນຂອງປະເທດ, ເຊື່ອມໂຍງການລົງທຶນທີ່ຈະສົ່ງຜົນໃຫ້ຊຸມຊົນ, ເອກະຊົນ ແລະ ຜູ້ປະກອບການໃນພື້ນທີ່ຄ້າຂາຍດີ, ມີກຳໄລ, ປະຊາຊົນກິນດີຢູ່ດີ. ນີ້ຄືພາບຂອງ Opportunity for Prosperity. Take off together. Take off together. ໂອ້ ໃຫຍ່ອະລັງການເລີຍທຸກຄົນ, ຖືວ່າເປັນໂຄງການໃຫຍ່ ແລ້ວກະມີທຸກຢ່າງຄົບວົງຈອນເລີຍເນາະ. ຖືວ່າສະໜາມບິນທີ່ເພິ່ນຈະສ້າງ ຄືສະໜາມບິນອູ່ຕະເພົານີ້ ຈາກທີ່ເຮົາເບິ່ງນີ້ມີທັງຈະເປັນຮັບສຳລັບການຂົນສົ່ງ ແລ້ວກະເປັນຮັບສຳລັບການຂົນສົ່ງສິນຄ້າຕ່າງໆເນາະ, ແລ້ວກະເປັນທັງ ຈະມີທັງຫ້າງສັບພະສິນຄ້າ ແລ້ວກໍມີຫຼາຍໆຢ່າງ ຫຼືວ່າເປັນສະເຕດຽມກິລາຕ່າງໆເນາະ. ຈາກທີ່ເຮົາເບິ່ງຫຼາຍໆຊ່ອງທີ່ເພິ່ນເວົ້າມານີ້ເນາະ ຈະມີຫຼາຍໆຢ່າງເລີຍ ທີ່ວ່າອ້ອມຮອບມັນຈະມີການສ້າງຫຼາຍໆຢ່າງເນາະ ທັງເອັນເຕີເທນເມັນ ທຸກຢ່າງເລີຍເນາະທຸກຄົນ ຮອບສະໜາມບິນ ແລ້ວກະທຶນໃນການສ້າງຖືວ່າມະຫາສານເລີຍ ມະຫາສານເລີຍ. ຖ້າເບິ່ງກັນທຸກຄົນ ຖ້າສຳເລັດໂຕນີ້ນີ້ ຊິຍິ່ງໃຫຍ່ອະລັງການສ່ຳໃດເນາະ. ເບິ່ງຈາກແຜນຜັງ ຫຼືວ່າແຜນການທີ່ເພິ່ນຈະສ້າງນີ້ ຮູ້ສຶກວ່າມັນໃຫຍ່ເນາະ ແລ້ວກະເຫັນໃນຫຼາຍໆຊ່ອງເນາະ ທີ່ວ່າເພິ່ນເວົ້າວ່າຈະເປັນແບບເປັນຮັບ ແລ້ວກະເປັນແບບສູນເຊັນເຕີ ແບບມີເອັນເຕີເທນເມັນທຸກຢ່າງເລີຍເນາະ ແລ້ວກະຮອງຮັບຫຼາຍໆຢ່າງ ເປັນຮັບໃນຫຼາຍໆຢ່າງເນາະ. ປຽບເໝືອນແບບວ່າຄ້າຍໆກັບຊິນຈູກຸ ເຂົາວ່າຊິນຈູກຸ ຫຼືວ່າໃນສະຖານີຂົນສົ່ງທີ່ວ່າຄ່ອນຂ້າງວ່າມີຫຼາຍໆຢ່າງ ເຮັດໃຫ້ຫຼາຍໆຄົນເຂົ້າໄປໃຊ້ເວລາ ຫຼືວ່າສາມາດເຂົ້າໄປເຮັດຫຼາຍໆຢ່າງໃນຫັ້ນໄດ້ເນາະ ບໍ່ວ່າຈະເປັນຫ້າງ ຫຼືວ່າເຂົ້າໄປດຳເນີນງານຕ່າງໆ ຖືວ່າ ໂອ້ ສຸດຍອດກັນເລີຍທຸກຄົນ. ບໍ່ວ່າຈະເປັນການຂົນສົ່ງ ແລ້ວກະຈະເປັນສະຖານທີ່ທີ່ວ່າຄ່ອນຂ້າງວ່າຈະມີປະໂຫຍດຕໍ່ການສ້າງງານໃຫ້ກັບຄົນໄທເນາະ ໄດ້ຫຼາຍຕຳແໜ່ງເລີຍສຳລັບນັກສຶກສາ ບໍ່ວ່າຈະຈົບໃໝ່ ແລ້ວກະນັກຮຽນຮູ້ ຫຼືວ່າບຸກຄະລາກອນທີ່ມີຄວາມຮູ້ເນາະທຸກຄົນ. ຈາກທີ່ເຮົາເບິ່ງນີ້ ແລ້ວກະມີບໍລິສັດຊັ້ນນຳຂອງໄທທີ່ວ່າເພິ່ນເຂົ້າມາກໍ່ສ້າງ ຫຼືວ່າຮັບງານເອງເນາະ ແລ້ວກະຊິມີທັງແບບເພິ່ນຈະສ້າງແບບເປັນພັດທະນາເລື່ອງການບິນຕ່າງໆເນາະ ການປະກອບເຄື່ອງບິນ ຫຼືວ່າການສ້ອມແປງເຄື່ອງບິນແບບລະດັບສາກົນເລີຍ ຈາກທີ່ເຮົາເຫັນໃນຄລິບຫັ້ນແຫຼະທຸກຄົນ. ຖືວ່າເປັນຄລິບທີ່ວ່າໜ້າສົນໃຈ ແລ້ວກະຮູ້ສຶກແບບວ່າ ໂອ້ ເບິ່ງແລ້ວມັນຮູ້ສຶກແບບວ່າ ເຮົາງຶດເລີຍນະທຸກຄົນ ເພາະວ່າເຮົາເຫັນສະໜາມບິນດອນເມືອງ ຫຼືວ່າໄປເຫັນສຸວັນນະພູມຫັ້ນ ກະຮູ້ສຶກວ່າມັນໃຫຍ່ແຫຼະເນາະ ມັນໃຫຍ່ ແລ້ວກະມີຫຼາຍໆຢ່າງທີ່ເຮົາຮູ້ສຶກແບບອຶ້ງຫັ້ນນະທຸກຄົນ. ແຕ່ມາເຫັນໂຕນີ້ເນາະ ແຕ່ວ່າກະຖ້າເບິ່ງໄປນຳກັນເນາະ ເພິ່ນຈະມີການກໍ່ສ້າງ ແລ້ວກະໃຫ້ສຳເລັດໃນປີ 2030 ເນາະ ຫຼືວ່າເປີດນຳໃຊ້ຢ່າງແບບວ່າສົມບູນເປັນທາງການເນາະທຸກຄົນ. ຈະຮອງຮັບຜູ້ໂດຍສານໄດ້ເກືອບ 60 ລ້ານຄົນເນາະ 60 ຫຼືວ່າ 60 ປາຍລ້ານຄົນຂຶ້ນໄປເນາະທຸກຄົນ. ແລ້ວກະຖືວ່າຈະມີຫຼາຍໆຢ່າງທີ່ເຂົ້າມາສະດວກສະບາຍເນາະ ຈະໃຊ້ການຄົມມະນາຄົມດ້ວຍລົດໄຟຄວາມໄວສູງເລີຍ ໃນການເຊື່ອມສາມສະໜາມບິນ. ຈາກທີ່ເຮົາເຫັນນີ້ ໂອ້ ສຸດຍອດກັນເລີຍທຸກຄົນ. ຖືວ່າເປັນຄວາມຮູ້ໃໝ່ຄລິບໜຶ່ງເນາະ ທີ່ເບີກເນດບ່າວແມນໄຊໄດ້ເຫັນອີກຢ່າງໜຶ່ງເນາະ ທີ່ເປັນສິ່ງທີ່ໜ້າເບິ່ງໜ້າຊົມເນາະ ເມື່ອປະເທດໄທມີເນາະ ກະຖືວ່າຄືລາວເຮົາ ລາວຄື ບໍ່ວ່າລາວ ກຳປູເຈຍ ຫຼືວ່າຫວຽດນາມຕ່າງໆເນາະ ທີ່ຢູ່ໃກ້ ອາດຈະສາມາດຖອດຖອນບົດຮຽນນຳທາງປະເທດໄທໄດ້ເນາະ ເພາະວ່າໄທກະຖືວ່າເພິ່ນເວລາເຮັດຫຍັງກະຖືວ່າຄົ້ນຄວ້າສິ່ງໃຫຍ່ໆເລີຍເນາະ ຖືວ່າເປັນລະບົບການສຶກສາເລີຍ ຖືວ່າມີຜົນປະໂຫຍດທາງຫຼາຍດ້ານທີ່ວ່າເພິ່ນຄິດອອກມາ. ກະຊິປະມານນີ້ທຸກຄົນ ກະປະມານນີ້ເດີທຸກຄົນ. ສຳລັບໃນຄລິບນີ້ ຖ້າຜູ້ໃດມັກຄລິບນີ້ ຫຼືວ່າເຫັນຄລິບນີ້ເປັນປະໂຫຍດ ກະຢ່າລືມກົດໄລ ກົດແຊ ກົດ Subscribe ເນາະ ເພື່ອເປັນກຳລັງໃຈໃຫ້ກັນ. ແລະຕອນນີ້ບ່າວແມນໄຊກໍຕ້ອງຂໍກ່າວຄຳວ່າຂອບໃຈ ແລະກະຂອບຄຸນເບິດສູ່ຜູ້ສູ່ຄົນ. ສະຫວັດດີ ສະບາຍດີ.